ካብ ማየ ዮርዳኖስ ኣብራኽ መንፈስ ቅዱስ፣ ካብ ዘይጠፍእ ዘርኢ ብስም ሥሉስ ቅዱስ፣ ወሊዳ ተዕቢ ዘይርብርባ ቃልሲ፣ መካነ ቅዱሳን ናይ ክቡራን ናሕሲ። ወልድ ዋሕድ ኢላ ጸኒዓ ትነብር፣ ወልድ ዋሕድ ኢላ ጸኒዓ ትነብር ቤተ ክርስቲያን መንፈሳዊት ሃገር፣ ቤተ ክርስቲያን መንፈሳዊት ሃገር።